เอาถูกคนรู้มาเปล่าเนาะก็ได้เราไปเอามาเอาได้ต้องไปเราไม่ได้ขอขอไว้แหละขอนะเราไม่ได้ยอดจะแม่ซะเลยนะชิบะวิจะไม่อย่างไปประกาศเลยก็เล่าอยู่โอเคมาแล้วมาร่วมไหมโอเคจริงยากยากเลยกูเนาะเอาเดี๋ยวเอาเดี๋ยวเนาะกูเนาะไปโอเคมาโอ้โหน่าจะเอาไปวันแรกสามเช็คเอาทีนี้จะได้เราชิวว่าเราได้แล้วก็คงรู้ไปเราเชื่อไปแล้วนะไม่ได้การอะไรอยู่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 ไม่ได้สามเช็คเอาไว้ละบอลเนี่ยเขาจะเอาบอลไอ้เนี่ยยังไงเนาะอะไรเขาเนี่ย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 อะไรวันละบาตาลุงนี่เนี่ยเปรี้ยวไปเลยคุณเดียวเราไปบอกตาลุงตาเดียวมาเท่าไหร่เราเพี้ยนเลยเดี๋ยวสิงห์แล้วเพี้ยนเออไม่เปลี่ยนหมดแล้วนะนะใจเย็นอ่ะเนี่ยชิ้นนี้ไม่โดนนี่ก่อนโจ๊ะนี่ในโรงงานไอ้เหี้ยไม่เข้าอีอ่ะเราเอากองในเยอะไม่ต้องเบ้ตั้วมาเออชิ้นนี้ไม่เปียวหรอกเนี่ยโมเว้ยเนี่ยไอ้เหี้ยมาต้องเอาแล้วไม่ต้องเนี่ยเอากองหน่อยเปล่าสาธารณะบอกสาธารณะมันนะพะโล้กามันนะพะโล้ครูกันวันละบาเวตานะพะโล้จนเราไลท์ตีกามะปะปะกองหน่อยเปล่างัดเตยอ่ะเนี่ยครูเจนอาปายเนี่ยปวยขึ้นลงในนาเลยวะตาไล่เอามาเลยเปล่าเนาะวันโอ้ตัวบ่าวเปล่าวันโอ้ตัวบ่าวครับผู้เชี่ยวตะลุงเข้ามาเลยเปล่าดูวันผิดตัวอยู่อ่ะเนาะตามแม่งแม่งโดนเนี่ยแล้วยังกูอ้าใหญ่ไม่เปิดวะเดี๋ยวกูเรียกชื่อแม่ยาวเลยแกมีเปียเว้ยว่ะเว้ยตัวเลยกันเนาะ3วันผิดตัวแกบาบี3วันล่ะ3วันมาเนาะ3วันเอาเนี่ยวันตรีวะโอ้โหฮัลโหลอาแกวีบาร์เลยมาตรีวะมาตายเจ็บกูยังไม่รับยังไม่ได้ชิ้นไหนกูเลยอะไปโฟมไว้มาจังงั้นซอยปล่อยไปเนาะฮัลโหลไม่กูว่าไปแล้วถ้ามันมีเออ
Okay. 4-1 吗？买 4-1 吗？我这边来来来。One for seven, 叫你叫你你说的就是他那帮嘛，现在嘛，比如说，也没有讲，啥子？你要对吧？喏，他妈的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 ，他
ไฟบ่มาไฟบ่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 
高那边，喏，立天嘛嘞。1.5吧。看到了，哎呀，哎呀，牛排涨了，花一百涨了。压的我压的我一下子来出门了。欢迎你，出门了，你看，叫那个啥子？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 啥1.5 ba 1.5 ba 5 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 ba
ကောင်းနေဗျာကျွန်တော်ကျန်နေဗျာအဲ့ချိန်မှာမာရီသူ့ဖက်ပါဗျာနော်အဲ့ဒါဒီကဖိုင်တယ်မနေတော့ဟုတ်ကဲ့လာလာတော့နှစ်ပေါင်းချီလို့နှစ်သုံးလို့ပြီးလာတယ်နော်ဟဲ့ဘယ်လိုလဲအကန်သမားတွေပဲဟောသွားရအောင်ပါ 3-5 ပါဟုတ်ပါနော်ဆားရီလုံးပါပါတယ်ဝေးတယ်လေပြည့်ပါပါဒီခုပြည့်ပါပါအဲ့ဒါကလေးလေးဟောဘုံကျလောက်ကျလောက်ဝေးကြည့်လို့မရဘူးဟောထားပါဒါဝေးကြည့်လို့မင်းနေရပါဟုတ်ပါဒီသားပြားလေးရငါကချုပ်ပါနော်ဒီသားပြားဟောခဏတူတူဝေးတူတူဝေးနေရတယ်လွန်ကိုရရလွန်ကိုရပါတော့ဒီမှာတော့35,000နော်လွန်ကိုဘယ်ငါကြအဲ့ဒါအရင်ကတော့မဖြစ်ဘူးတော့ဟောမိုင်းဟာ4-5ပါမဖြစ်ဘူးရဲ့ဒီပိုင်းခက်မဲ့ကောင်မဖြစ်ပါဘူးဒီမှာမိုးတက်တော့နဲ့လေမိုးတက်တော့နဲ့လေဒါပဲချိန်မှာ5-4ပါမိုးတက်မတော့ဘူးတော့မဖြစ်ပါသူတို့ပြင်ဟောမတော့ဘူးမဖြစ်ဘူးလေသူကမဖြစ်အောင်မထောက်တော့ဘူးတော့တော့ဖြစ်တာကန်ကြီးကတော့တိတ်ပါဘူးကျော်ရလိုက်ဖြတ်နေတာကွာအဲ့လိုဖြတ်နေမဖြစ်ဘူးလုံးလုံးမယ်ဟာဟာလုံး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 လေကျွန်တော်လည်းမဖြစ်ချင်ဘူး5-5ပါလေရေလေအဲ့ဒါလူကမဲတယ်ဒါပေမဲ့ကျွန်တော်ပြောသလိုပဲဒီ light လောကထဲမှာကျွန်တော်တည်းမဲလူကမရှိဘူးနော်အာလို့အောက်လို့ကွာနောက်တော့လာလာတိုက်ရဲတော့တိုက်ပါကွာဒီကကျွန်တော်မဲပြီးချောတာနော်ကြံတော့အားညမရတော့ဘူး5 over ဖြစ်သွားတယ်နော်မဲသေးတယ်ပါဗျာနော်မဲသေးတယ်ရှိတယ်မဲသေးတယ်ရှိတယ်ဟုတ်တော့ရှင်းနေလားဟုတ်ရှင်းနေလားကျွန်တော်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 ထိုင်တယ်ကျွန်တော်အတန်နာရုပ်နော်ပေါက်တယ်ဗျာနော်စစ်ပိုက်ပါအဲလောလေခေါချိုးပြပိုင်းလောကွင်းထဲမှာတော့ခေါချိုးပြလိုက်လို့မြင်တယ်ပြတာလေလို့ကွင်းထဲမှာနော်နော်နော်ဟုတ်တယ်အဲ့ဆက်ပြီးရေးလိုက်ရဲငါပြီးတော့ငါဟောပါလိုက်ပါလိုက်ကျောင်းသားကအင်ဂျီချွတ်နေပါနော်အင်ဂျီချွတ်တာကျောင်းသားပါ 7-5 ပါ ဒီကောင်ကလည်းကန်နေတယ်ကျောင်းကျောင်းသားတော့ငါပေးပါလားဘယ်မှာပါပေါ်နေမလဲနော်ဒီပြားတော့ကျောင်းသားဒါကတော့ဒီအမဲလေးတွေတော့ဟုတ်တယ်ညိုကြောရှိရင်နော်ညိုကြောငူပြောတာတော့မရဘူးအာမေးပြောကြတာမှန်ပါ5-7မှာ5-7မှာတော်ပြီတော့တယ်我也叫我知道了那老的你看那个多少年了没没到你管哪路嘛这边派的 7-5 吧5-7 ma မနေလောက်ရောရွှေရိလာအေးဒီဒိဋ္ဌာတော့မင်းဒီကတော့ဒါကြီးကရှင်သွားပါလေတော့ဦးစစ်တဲ့ကောင်ဘယ်လိုတော့ခတ်တွှေရှင်ဝင်မဲ့နေကြလားဟုတ်ဒီဒိဋ္ဌာတော့နော်ဟုတ်တယ်ဟုတ်တယ်ဒီကလူသေးလေးတော့နော်ရွှေရှင်ဒီမှာဟုတ်တယ်ဒီမှာဟုတ်တယ်ဒီမှာဘူးကျော်ရောခြေတော်ကလေးကဒီကလေးကိုအဲ့ရမဲမောင်မဲမတ်ပါဘာကဘူးကြီးလဲလို့ပေါက်တယ်ဗျာနော်ပေါက်တယ်ဗျာနော်ဆိုင်ပေါက်8-5ပါ8-5ပါငါဘယ်သူများချောက်တယ်ဌာနခုပဲဖြစ်လာတာမဟုတ်တဲ့ဆင်းလေးဆင်းလေးလေးတော့မမေးတော့ဘူးဗျာမောင်ကန်ရဟုတ်8-5ပါဘာမှမပြောဘူးလားပြောပါဦးပါ5-8ပါဘယ်လိုကြောင်ကြီးလဲဘယ်လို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 လဲဘယ်လိ
โอเคดูท้ายลงมาไปเรื่อยๆไม่จ่ายเลยไม่เอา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 ไม
မှာတော့ပြန်တော့မခံနိုင်ဘူးရှာမနဲ့မဲအဲ့လိုကြီးကြောက်နေတယ်ဘယ်လိုပဲပဲငါပြင်ဆင်တော့ဖိတ်စစ်ပါအမင်းတို့ကခလုတ်ကဘယ်လိုပဲပဲဟုတ်လားမင်းတို့ခလုတ်ကငါတို့ခလုတ်ပဲအော်ကောင်းနေပြန်နော်ကိုတို့တက်တက်သွားတယ်စိတ်အိတ်ပါဘူးလက်ပေါ်ပြီးနေတော့ဘူးလက်ဟုတ်တယ်ဒီမှာပို့ပြီးတယ်ဟုတ်ကဲ့ပါဘလူးစတားကြီးဝမ်းရောတက်ကံပေါ့ဒီလိုကြီးတယ်ဒီလိုကြီးတယ်ဟိုလိုက်ကိုလိုက်ကိုလိုက်ဆင်းပေါ်မှာဘယ်လိုလဲဘယ်လိုလဲဝင်စားလိုက်ဆင်းသွားတယ်မပြောနဲ့ဘူးပြီးတော့ဘူးပြီးတော့ဒီနောက်လာပျောက်လဲလားအကောင်အကူပေးလိုက်လားငါ၄000လေးတော့ပြောမှာကတ်တယ်啊我就要那我就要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 我ပြောနေတယ်ဆိုတော့ငါမရှိတော့ဘူး။ဘောင်းနေပြကုတိုးရလဲနော်နေထဲမှာ။ဘယ်လိုလုံးရှောင်းသွားပါလဲနော်။မစိတ်ပါ။စိတ်အိပ်ပါ။ဘယ်လိုလုံးရှောင်းသွားပါလဲနော်။ဆာမချင်းမော။ချောင်းအလောက်ပါစီရမလို့ငါတို့ကတော့တရားမှာပါကြည့်။ကျွန်တော်လည်းအလောက်ပဲ။ဝေးတယ်ဗျာနော်ဝေးပါလေစစ်အိတ်ပါဘုမပွဲပေါ်တပွဲတင်ထားတော့နော်ဒီပွဲပြီးနောက်ဆိုင်ပေါ်နေပေါ်နေပါလေကျိုးတော်ကဟာနေကြောနေမရှိဘောင်းနေဗျာနော်7 8ဖြစ်သွားတယ်နော်ဒီတိုင်း7ဘောင်းပေါ်သွားပြီနော်ရောက်ရခဲ့ဝင်းကိုဆယ်ရည်လိုရုံးမယ်ရှုံးမှာလားအားလေးနဲ့ပေးအောင်လားခေါ်ကြခေါ်ကြခေါ်ကြပေးခေါ်ကြ30 50ယူမလားခေါ်ကြပေး30ယူမလားခေါ်ကြပေးမယ်ပြန်30 50ယူမလားအောက်ကလိုက်ခေါ်မယ်အပေါ်ကြည့်ပေးနေလားတို့ကြည့်ဒီလိုင်းရတာဟုတ်သူကပြောနေ30 50ယူမလားခေါ်ကြအေးအားကြောင့်အိတ်ပြန်လာမယ်နော်တော့တောင်းနေတယ်ဘယ်လိုကုန်နေတယ်တော့ပါလေတော့ရွှေနေနဲ့အိတ်ကြည့်ကြောင်းလက်လျှောက်ရှိရအေးအားကြောင့်အိတ်ပြန်လာပြန်မေးပါလို့တဲ့ဆင်းနေเอ้ย7มาไอ้นี่ป่วยอ่ะไม่ผิดผู้ผิวกูเองเนาะเราซี้ลีนี่จองไม่รู้ไม่ผิดอ่ะวะซี้จองไม่รู้ไม่ผิดอ่ะเนาะดอชวยเสียไอ้นี่ลาเปียไปว่ะเนี่ยเอาโจเข้าโจ7มาเนี่ยแหละเมนเนี่ยมาเนาะဒီကသေးလို့ပဲနော်။အော်။အော်။ဘယ်ဘွဲပြနိုင်ပါလဲဆိုတော့ဘယ်ဘွဲပြရလဲ။ပတ္တန်လို့ပွဲလား။ပတ္တန်လို့ပွဲပတ္တန်နိုင်ပါလား။ YouTube လည်းပြောလိုက်ပါလို့လူတွေကအဲ့ဒီမတောင်းပါနဲ့။ဒီကနေ့ဘာဆိုင်လို့လဲလို့ပြောတာ။ဟိုဘယ်လောက်တော့ကနေစပြောတာ။ကိုပူကကောင်းနေတော့ဟာမင်းလည်းဘာဆိုင်လဲ8 7မှာဆာဗေချင်းမှာ7 8ပါလားနော်ဟုတ်ပါငါဘလတ်တော်ပြောရဲဟုတ်ပါလားဆာဗေချင်းဟုတ်ပါလားဘာပြောလဲဘယ်တော့ရလာကြောက်ကြည့်ဟုတ်ကားအကူညာတော့ကျွန်တော်မကြောက်ကြဘူးဟုတ်ပါလား4000တောင်းလေးတော့ဘယ်မှာတွေ့ရလဲဟေးဘုန်းကျော်တရားရည်ကိုဒီမျိုးမျိုးကြော်ကြီးမလားဟဲ့အော်သွားပါပြီလို့နော်အေးအော်ပါရနော်အော်သွားပါပြီနော်ဘယ်ဟဲ့ရဲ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 ဘယ်လိုလဲရဲတော့ဘယ်လိုလဲရဲတော့ပြီးတယ်ဘဘကဆိုရင်ကျွန်တော်တို့ရဲတော့ရဲတော့ဘယ်လိုလဲ6000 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 6000
ตอนนั้นเราพอรู้ได้ว่าเนี่ยเราทําอะไรอยู่ไอ้นี่ก็ทําอะไรอยู่ยาตัวนู้นไอ้นี่ไปมาอ่ะเออก็ใช่นั่นพูดอ่ะเออแต่จะไปอ่ะเยอะนะไม่ใช่หมอไอ้ออกมาเนาะยาตัวนู้นรอใส่นาได้เยอะมาแล้วมาว่านาว่าได้ยินเปล่าไอ้ออกพี่ตายเนาะไอ้บานายไอ้ที่ตายแกพี่อ่ะ Okay, Sunday, no, Matero, Tony, Patano, Pikona, Pines, Sunday, and Poma Pilgiva, no? ไม่เอาหรอกแค่นั้นซะอ่ะสมมุติอะไรอย่างเงี้ยนี่ไอ้หมาวิ่งเนี่ยไม่เอาหรอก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 ไม่
เนาะมาถอดอ่ะเอ๊ะมาตุ๊กตาจี้ละบ้าหมดเลยนะไม่เอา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 เข้าโชว์เลยแม่ก็ได้ยันไอ้น้านับไปลงชงมาเลยนะน้าร้องได้ไปกันกูเบอร์กูร้องกูเบอร์กูร้องนายโอบอกไปนายโอบอกเนาะเตะอยู่เนาะเดี๋ยวเล่นเสร็จสิมีจ่อเลยเออแก้มาบุญด้วยได้จังเลยสามเป็นชิมานายโอบอกอย่างเนาะเดี๋ยวนี้แก้มาบุญด้วยดูเจ้าผมไปน่าดูอ่ะมันเลยเข้าใจกันเนาะจ่ายดูอ่ะมาแล้วหมองก็มาดีกว่าไงเป็นอะไรกูยังจ่ายจ่ายสิกูได้แต่ตาควายเพื่อนนี่เอ้ยอะไรดูยังเอาเยอะแล้วมั้ยก็ต้องมาขายเอาเลยเนาะมาดิตัวจี้ครับไปเชิญมาจ้าเนี่ยไหนไหนโอ้บ่เว้ยครับไปเชิญมาเนาะเมียมาลูกกูมากูมาดีกว่าแล้วมันมีกูเนี่ยมีไลฟ์บ่าวเนาะกูตัดทําไปแล้วก็ไอ้ครูก็นั่นชื่อมันนั่นน่ะพายเปลี่ยนเปลี่ยนโอเคเนาะตัวจี้ดิใช่เอาป่ะโอเคกูกวายังจ๋าไหนกว่ากูก็จ๋ากูกวายังจ๋าเรากันไล่กวายังจ๋าเรางะเต้นให้หวานเนี่ยไงกว่าโอเคอันนี้ว่ะพี่เหรอเนาะเอากองเลยเปียเนาะเต้นให้ผิดตัวเปียโอเคป่ะกูเยยี่โอเคป่ะเชิญมาจนรู้เนาะรอมาเลยเปียโอเคมาเพื่อใช่เนาะไปนะชูหน่อยแล่นนายมาน้องน้องป่าวอ่ะนายละบะนายละบะไอ้อาจารย์เนี่ยคุยกูอ่ะโฮเทลมาไอ้ได้ป่ะตัวอ่ะ
ဒီဟာကျော်နဲ့ခေါ်ပါဝိုင်းဒီသားဟိုတည်းအပြတ်သားလာပါနော်ဘယ်ကလေးရဲ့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 ကောင်းနေဗျဘုရားအလုပ်ချောဘုရားဘုရားနိုင်လဲမေမောမာနေကောင်းနေကြတော့ဒေါုံဘုံဆင်းထောက်ဆင်းထောက်အာဘုရားဆေးရမှာဒါပဲချိန်မှာ11နိုင်ပါတော့11နိုင်မောโอเคมานี่พี่จะมาเนาะไม่ได้หรอ9 11มา9 11ดิเนี่ยควยูอ่ะควยได้ป่ะมาอูล่ะไม่ป่าป่าอูยานี่3ๆกว่าชื่อป่ะเนาะไม่ได้ตาเลยนี่มาแล้วเนี่ยเหมียวหนูนี่นี่เราส่งเงินเยอะกว่าไล่กัน7 9มา11 11 11 9 11 9มาหอบป่ะ11แม่ไอ้นี่น้องอ๋อไม่เอาไปอ่ะไม่เอาไปเดี๋ยวจะ2ตัวลงไหนมาวะเมื่อกี้เบี้ยนี่จีนี่เลยไลท์ออเลยกูก็ไลท์ไม่ล่วนเหมือนกันนี่ล่ะอ๋อกูจะๆคุยได้ยากมาบิจานๆๆๆอ๋อก็อยู่ว่ะยาวนี่ล่ะยุทธเนี่ยจีนี่ล่ะสูนะบาก็ดีเลยอ่ะไม่ได้เจอกันมาเออว่ะชื่อเนี่ยจีนี่ล่ะสูนะอยู่ว่าจานน่ะอ๋อเนี่ยป่ะไอ้นี่ยอมเนี่ยยอมกูจะไล่ลื่นเลยว้าวตับไม่ได้เลยไหนไปมองไอ้นี่ไปไปไปช่วยแม่งลาบาเนาะกูเบบี้เต็มแจกก่อนดิเว้ยอ่ะงั้นนี่ไปแล้วชิงรอดอ่ะงาโดมีรอดมีครับเฉยมา11 9มาแล้วเนาะตะนาวีนี่กันแล้วเนาะเฮ้ยไปแล้วอ่ะเดี๋ยวโอ๊ะบังหมดล่ะแม่ไลฟ์บังหมดล่ะวินนี่ไลฟ์เฉยไม่ออกมาซ้อมดิล่ะตรุเทนิวชีรู้ดิเทนิวชีกันนี่ตะเมียวโหดก็กันลงก้าวได้ชิงๆบ่ก้าวได้ชิงๆกันไล่วินนี่ก็ชิบาเนาะก้าวเลยเด้อก้าวไล่ได้ชิงๆเต็มมาเนาะตองก็ไล่วินนี่ก็ชิบาဒီနေ့ကိုတိုးလေးကမနေရနဲ့တော့မတူဘူးနော်ဟိုညက်ဟိုပူကောင်းလာပူကောင်းလာဟုတ်ကဲ့နေပါအဲနိုင်ပါရနော်အော်ဟုတ်ကဲ့ပါဆရာလေးဟောအမပုတ်တယ်ပြေးလိုက်တော့ကောင်းနေပြနော်ပြေးလိုက်တော့အဲ့ဒီချိန်မှာ9 11မှာကြနော် 9 11မှာထုတ်ကြည့်အောင်နည်းများဒူးသေးရဲ့ပတ်တန်ရဲ့ပိုးဝင်နော်မြန်မာလိုဟုတ်တယ်မလားဆက်တက်ပါဘုံတွေလာရေးလို့ပါထုတ်ကြည့်ရငတဲ့ចောင်းသားဘယ်ကနေမြန်မာလိုမပြီးကြည့်အောင်ပါတယ်အာမင်းပြမှာမပြမှာတော့အေးရတော်လေးယူလာတယ်ဟုတ်မှာ11 11ဟောက်ကျိုးတော်မို့ဟုတ်ပါဟုတ်ပါတော့ကြောင်းပြီးတယ်လားဟာကြာပြီပြင်ရရလို့ပါတဲ့တာအလဲမမအဲ့ဝိုင်းပီးရနံပါတ်တွေတော့မသိဘူးကိုရင်နော်ကျွန်တော်တို့ဝိုင်းပြင်းနဲ့လာမယ်ဆိုရင်တော့ကျွန်တော်မြောက်တကုံစစ်တိုင်းစစ်တောင်းမှတ်တိုင်းမှာဆင်းပြီးတော့မှစီတီမှာဘေးလမ်းညာတိုင်းမှာရပါတယ်ဟုတ်ပါလားလို့ချုပ်ပေးတယ်ကြွားရဘယ်နဲ့လဲဘယ်ကျွန်တော်လာပြန်ပြီမင်းတို့ပြည့်ရတဲ့တော်တော်ကြီးကဒါဒူးလေးဖုံးဖို့ဘယ်နဲ့တော့သူကဒီလိုပဲဗျ11လက်ပါဘယ်နဲ့ရန်ပြန်ပါဘယ်နဲ့တော့ဒီတိုင်းဘယ်လဲနာမည်ချုပ်ပြီးတယ်ဆိုတာစန္ဒရာဟောကောင်းနေတယ်ဗျနော်နိုင်ပါပြီဟောကောင်းပါလားနော်ဆက်ပါဘယ်နဲ့မှမဒူးလေးလက်နဲ့ဖောက်ဖက်နဲ့ဖောက်ဖက်နဲ့ဖောက်ခဲ့ကိုယ်ကြီးလေးဆိုတန်မြာလေးရဲတော်လေးနဲ့အရှုံးများလေးတော့လိုက်လဲမလွတ်နိုင်အတန်လည်းမလွတ်နိုင်ရှင်လေးကိုကြီးအဲ့ဒါလေးတောင်းရှိတောင်းရှိနေရ
Si che. Ya yo le tan ya dio. Tan ya dio. Oh, ya. Ma jo ya. Cuela, aku lu ngora. Aswe lu. Chai sa ba wa. Mi sha lu. ไปแล้วครับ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 ไป
ไปหน่าเย็นเอาเนี่ยเอาเก็บไว้ก่อนจ้ะว่าอากาศไม่อยู่นายออกมาเลยกูโดนเลยตอนนี้กูชุบนี่แหละขึ้นเอาเลยวีดิบ่เนาะละเลบ่มาละไว้บ่เซชั่นเนี่ยนี่อากาศมันต้องอยู่ได้เนาะตาอย่าซะเอาจริงอ่ะดูดูว่าไอ้ตะกองอ่ะซิอูดิอ๋อกะเล้ไว้จริงเนาะมีหนาดูโอ้มาโชว์ดอกว้าดูไปแล้วมาตอบโชว์ดอก1ละบ่โชว์ดอก1ละบ่ยาละบ่เปียวนะ69 5333ตะดิยายไปละสบายดีอ่ะโกนบักกะกูดีอ่ะซุเสียเนี่ยเนี่ยละกูတော်တော်ကြီးတော့ကြည့်တယ်ကျွေးဝင်တဲ့ခိုင်နဲ့တော်တော်ကွာတောင်းတာတော့တော့ဆာပဲချိန်မလို့ဆာလောက်ကွာဆာလောက်ဆာလောက်မှမအောင်ဘူးကိုကြီးဖြိုးလိုက်တော့ဖြိုးလိုက်တော့တော့ဖြိုးနေသူတာကိုအဲ့ဒါကိုဖြိုးပိုင်းတာတော့ဖြိုးရအောင်တော့ဆွဲတယ်ဘောကဘောကဘောကပြောင်းသွားတော့လေလေဘန်လက်ပါဘာကြီးဆုံးတော့ကောင်းတော်နေစတယ်ဘယ်ရမလဲဘယ်လိုလဲတော့ပို့တာဒီနေ့ဘယ်မှာလို့အပြေးသားတောင်းပါပါလေကြောက်ရွံ့တော့တောင်းတော့တကယ်ကြီးငါညှိမ့်နေတော့တောင်းပါလေခိုင်တောင်ကြိုက်လို့ကြောက်ရွံ့ကျိုးမှလေပြန်တော့ကြိုက်လို့ကျိုးဒီလောင်းကတူးလက်ဒီတော့ကွာတူးလက်ကိုလောင်းတော့မတူးဘူးဟုတ်ပါဘာလဲကိုလောင်းရဲ့တူးရဖြစ်သွားတယ်အဲ့ကျော်ကိုကြောက်ထဆွဲတယ်ဟုတ်ဟုတ်ပေါ့ဘာလဲကြားကြီးကြားကြီးတော့တော့အကူကညားကြီးဟုတ်ကဲ့လားเออโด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 ไม่โจเดไม่โจเดกูตัดกันเอ้า5000จะไปเวรละไม่โจเดกูตัดกันเอาไม่ชาวที่อ่ะนี่ไม่ชาวเลยเอาดิเฮ้ยดูไว้ก่อนเออไปๆๆๆเออเฮ้ยตัวนี้ปุ๊บละเป้กันซื้อรถปุ๊บเลยปุ๊บเลยปุ๊บได้แล้วจ้าปุ๊บได้แล้วจ้าได้จันเดต้วยละบาตะมะตะบะตะบุตรอซาจาเลยเนาะซาโดปาวก็แล้วกันนี่เลยเอ้ยกันนะป้องนี่เปียอ่าๆกันเนี่ยละตุบาโหแช่งกินเลยอ๋อแช่งกินเลยแช่วงมาเลยยาเลยนะเงินเราอ่ะดันไปเลยเราหูไม่ได้อ่ะไม่ได้ชิมเป็ดจ๋าว่ะอีป้องเลยเปียเนาะเงินกูเวลาอีซาเป็ด1 2 3เอามาเลยเค้าอยากกูมีตา1พลอย1ทําลายเอาเงินเนี่ยเหมียวนี่ดิเสร็จก่อนจะย้ายเนาะตุ้ยอ่ะมาดิมาดิมาดลอกกินจะมาดลอกยังคงมีป่ะเตบสิรครับพี่จมูกแม่แม่เลโกดาดาเลสิกว่าไปเก็บยิงของเรา11ตัวบ่ครับพี่นี่ครับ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 ကြောင်နေလုံးသားကောင်းနေပြเนาะဘာကလဲជីကန်မယ်ဆိုတဲ့တည်းမှာပါတယ်1 2 3 4 5 6 7 8 9 10ជីကန်ជីကန်ជីជីကန်ជីကုန်းတော့မဟုတ်ပါဘူး11တွဲပါဒိုရီတို့ရှုံးတာ၄လိုက်ကြံနေရအဲ့ဒီ၄အဆုတ်ကတည်းကအဲ့တော့မှ၄အဆုတ်ဆုံးတော်တယ်နော်ဒီလိုဈာရင်တော့ဒီနေ့ဟောဒါလောက်ပြရတယ်ဘောတော့လားတော်တော်ရုပ်ဆိုးတယ်ပါတော့ပါတော့ပါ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 
เนี่ยแหละแม่งาตะคู่พี่ตะคู่ซวยๆไปจ้าเดี๋ยวเพิ่นหนีเนี่ยครับเดี๋ยวไปดีอ่ะเอามาแล้วนะครับเสร็จเข้าเลยเนี่ยตัวเลบมาอ่ะครับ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 
ဝန်ဒူစာဝိတ်ချင်းပါဗျာနော်ဟုတ်တယ်ခလိုကန်နဲ့ပွဲနှစ်ဖက်ခလိုပွဲရရှားတယ်ဗျာနော်11တွဲပါတွဲ11မှာလူလာမှန်တယ်လို့ခံတာဟုတ်တယ်လူလာမှန်တယ်လို့ခံတာจังๆๆปีนไหนอะไรจองลองเนี่ยป้องมาครับอ้าวกองลงมาเลยครับกองเลยกองเลยเนาะกองหอมนะแค่แท้ๆพ่อกองหมดเลยไม่รู้ซาเวชิงหรอใส่ได้ไม่กองนะแค่ไม่ได้แค่妈的，你这家伙，我还真敢的，你也来回买了。好好好好。回买的，他妈着急了。好没见面，老板。老大哥，来到。哎，老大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 ，哎呀，中了！那你干啥？叫做没接呀，叫做盖啥的嘛？好像蛮多的，中了。哪门来？哪门来呢？那不就一点都不？那红，那红就好了，那红就好了。那边那边哇！来吧，对吧？啥没吃吗？对对对，昨天干嘛不回来？干嘛？ဒီရက်ပြန်လာခိုးလေအဲ့တော့ခေါက်ပါအဲ့ဒါကြီးတော့ရုံးလိုက်တယ်နင်းတနေကွာတော့အောက်ကြီးတွေကြီးစားနေတာဒီပွဲလေးပဲအပေါ်ကြီးလာမလားကြည့်ရမယ်ဗျာနော်မင်းရောပါတယ်လေ အားကြောင့်မင်းနောက်ပါကြငါစီမလာတော့မင်းစစ်လိမ့်မိနဲ့ထိုးမယ်။ဒါကနိုင်တဲ့ပွဲဆိုလည်းအားမမလျောက်ချုံးတဲ့ပွဲဆိုများတော့နှစ်ပေါင်းပြီးစားတယ်။နိုင်ချုံးတယ်ချုံးတယ်ဟောပြန်ကောင်းကောင်းတော့မာလေဗျာနော်အဲ့ဒီချိန်မှာတော့တော်တယ်ဝင်ပါရနော်ကြောက်ကြောရဲ့ဒီမှာကဘိုးတို့ကပြောက်တယ်ခေါ့ဟုတ်ပါတယ်ကိုစောမိုးရဲ့နော်ဟုတ်ပါရဲ့ဟိုလိုက်ကောင်းမဲ့လေရှိပါရောနောက်မှာဘယ်မှာလဲခြေကြိုက်တာကတော့တည့်ရဦးလားအေးအဲ့ဒါပြန်အတဲစားပြီးပြောင်းထိုးရမယ်နော်2ဝမ်းမှာဟိုညင်းကြီးတာကွာခက်နေပြန်တော့ဘယ်နိုင်ရုပ်ရယ်ဘယ်နိုင်ရုပ်ရယ်ဘယ်လိုရှိလဲဘယ်ကြောက်ရောရန်ကုန်မှာဆိုရင်တော့ပြစ်မယ်ကိုပေါညာ1 2 3ပေါ့ရောဝဲအော်ပြစ်သွားခဲ့ပြီနော်
ောင်းနေပါလေရတွဲအော့ဖြစ်သွားခဲ့ပြီနော်မင်းသားစားပြီးထိုးလာတယ်တယ်လေးအေးအေးကာမောအဟောခေါ်ကြရအောင်ဘာလို့မတက်တယ်တော့ပေးလိုက်ကြပါဦးမင်းကဘာမင်းကဘာလို့တော့ဘာလို့တော့ဟိုဒီကောင်ခုနကခုနကနေတာအမတ်တယ်မဲ့သူ့ဖြစ်သွားပြီပဲနော်ဟုတ်ပါတော့ပဲလိုက်ရအောင်ဒီကောင်ကွာကိုရိုးကိုရိုးသူ့စာပစ်ချိန်မှာဘိုးတဘိုးလေးဒါတော့ကိုရိုးကထားသိရတယ်ကတော့တက်ကပြပါလိုက်ကောင်းတယ်လိုက်ကောင်းတယ်တို့ရေကိုနိုးလိုက်ကြမယ်အေးရရကံပေးပါတပည့်ကံပေးပါဆိုကံရောက်တယ်ရောက်တယ်ပြောလို့ရတယ်ငါပဲနေလားသုံးယောက်လုံးပိုက်ရှိပြေးကတ်ထားတယ်ဗျဟုတ်ချိုးရတယ်ဟုတ်ချိုးရတယ်ကျောင်းသားစားပြီးပြန်ပြောင်းဟုတ်တယ်ကိုကနဝလာရေဟုတ်ပါကိုပါရဟဲ့အောက်ပါရဒီကောင်ကဘာကြီးလဲကွာအဲ့ဒီဟဲ့နော်ဝယ်ဖြစ်သွားခဲ့ပြီနော်ဘွေရတော့နေဝင်ချိန်မှာကောင်းလာတယ်ဗျ။ဒါပေမဲ့မင်းရဲ့ကြီးရဲ့ပါပါလို့လားဒီကောင်ခွေးလေးတော့ဒါပေမဲ့ခွေးလေးခွေးလေးပို့နေတော့မင်းဘာဖြစ်လာလဲ။ဟုတ်ကဲ့ဒီကောင်ကလည်းပို့နေတာပဲဒီကောင်ကလည်းဟုတ်ကဲ့ဟဲ့အာဒီရောကဟုတ်ပါစားပစ်ချင်းကတော့မင်းလေးရတော့တော့ကာမှာတော့ညမငိမ့်လို့တွဲဟုတ်ပါเนาะဒီဘက်ကကွန်မန်ဒါကြီးစားပစ်ဒီဘီကရအရှင်မကောင်းဘူးအရင်ကနေတော့လာတာတိုင်းထားခဲ့ပြီဗျဘိုးဘက်ကကျောင်းသားစားပစ်အဲ့တော့သူတို့ကလည်းလာတာအဲ့ဒီလိုလိုနဲ့မျှသွားခဲ့တယ်ဗျ။ကိုကြီးကိုကြီးဟုတ်တူပါကိုကြီးနိုင်စမ်းမလို့ရောက်လာတယ်။အဲ့ဒီသားဟာဘာကြံ။ကြံပြီ။ဝိုင်းတယ်။ကောင်းပါလေဒါကသူစားမချိန်ပါ။အဲ့တော့မေလိုဒီဟုတ်တယ်ဖေးဒီစားတယ်နော်အဲ့ဒါကိုကြောင်းသားဟိုဘက်ရောက်ကိုနေရာကိုနေရာဘူးရောက်ရဲ့ဒီလိုကြောင်းသားဟိုဘက်တိကိုစားလို့ပေါက်တာပဲနော်ဒါမှမဟုတ်ဘူးဘာလဲဘယ်မှာလဲဘာကြီးပြောင်းလဲခင်းလေးကောက်ကောက်ကြီးပြေးနေတာသူဟုတ်ပါအဲ့ဒါခင်းလေးကောက်ကောက်ကြီးပြေးတယ်ဝေးပါလေဗျခင်းလေးကောက်ကောက်ကြီးပြေးတယ်ဝေးသွားတယ်ဗျဟုတ်တူပါဟုတ်တူပါလာရထိုးရတဲ့စီကမှားလို့ရတယ်ဒီလုံးပါပက္ခဏီဖောက်ပတ်တာနော်ဘောင်းမိတယ်မှာပက္ခဏီဖောက်ပတ်တာဘာဒီဖောက်လို့ဖောက်တာဟောကောင်းသေးတယ်ဗျဟာဘတ်ကိုနင်းဘူးလားဘာပဲချိန်မှာသူ့ဟုတ်ပါလားနော်ဘာကူမမီတော့မင်းဘူးနဲ့တော့ပြေးဟုတ်ကောလားတကြူလားဒီတော့ကွာပြန်နေမလောင်းတော့ဘူးအဲ့ဒီစွန့်လုံးကြီးနေဒီမောကျွန်တော်နောက်မလာဘူးခေါင်းကြီးလေးပဲတွဲဟုတ်ပါတွဲဟုတ်ပါဗျာနော်ဟုတ်ပါဟုတ်ပါလားစားပဲချိန်မှာဟုတ်တွဲပါကိုတွဲခေါ်လာတော့လေခက်တော့ခက်လိုက်ရှုံးသွားတယ်ဟုတ်ပါရှုံးသွားအဲ့ဝင်းပြီဟာကောင်းလုံးပါလေဗျာဟိုတို့တကယ်ကိုကောင်းပုံနဲ့အာလုံးပါတယ်လုံးပါလေဝါရတော့ပါဘုရားဘုရားဘုရားအာလုံးပါတရေမြတ်ဝင်စည်းနေတာစင်းဝိုင်းမှာဝိုင်းစင်းဝိုင်းမှာစင်းနေတယ်ဒီထဲမှာလည်းမညံ့ဘူးရတော့ကိုတို့ကလည်းစင်းဝိုင်းမှာဝိုင်းနေတယ်မစင်းစီမဲစားပဲချိန်မှာတော့ရငါတိုင်းဟုတ်သူ့ပါဗျာနော်ကိုတို့ကောင်းနေဗျာနော်သူကတက်ကတို့လက်ရေးစင်မဲဟုတ်လားမကြွရင်မာတော့မဲရဖြတ်လိုက်တော့တခါလဲစားပဲချိန်မှာသူ့ဟုတ်ပါဗျာနော်မကြက်တော့ကိုဘုဒ္ဓဆိုင်ရဲ့เฮ้ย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 เฮ
哦，米饼。少年，少年。家的，那我们。那个来出嘛，米也来出嘛，那个来出嘛。好，出吧。别不好吗？钱拿回来，钱拿回来。我阿边那来几，我叫我来哟，我叫我来几。叫哪里？好点咯，叫哪里去嘛？哎，哦，干呀！来，好，主持人来给表咯。你搞嘛搞的？来，小明哥。完了。五，来起来了！啊！对了，别挂给人家了。哎，还叫我明天管你？啊！哎，你们搞不得吧？好嘞，好嘞，下一个不搞你了，就搞来放了。胜利，胜利。哎，那么大了，你搞的哇？都不是大老板的，是吧？来干的，你干的，你干的，你干的。那个我玩的天起来的，还有跳舞的嘛？那么大了，都来北京的。阿拉。
hey, how are you? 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 How are1 point 吗？ 我来工作没有也不在阿飞里玩，后面玩，其中在一起玩，那不是玩阿飞的。那玩家不是，他都卖点虾吧，有吗？又爆满了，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 又爆满了
我们ဒီဆုံးပါခဲ့ပြီလားနော်။ဒီနိုင်တော့အနိုင်ရရှိသွားခဲ့ပြီလား။